ମାରେ। ବୁଢ଼ା। बोल भाई प्रेम से। बोल भाई प्रेम से। राधे श्याम। बोल भाई प्रेम से। राधे श्याम। ସତ କହେ ବାବୁ, କୀର୍ତ୍ତନ ଦେଖଲୁ କି? ଇଟା କାହାର କୀର୍ତ୍ତନ ଜାନିଛୁ? କାହାରଟା? ମସରା ପରେ। ନୂଆ ନୂଆ। ତୁମର ନା ମସରା ଦେଲା ଗୋ ବାବୁ। ବସବୁଡ଼ା ଦେବାର କଥା ତୁମର ନା। କେନ୍ ବତରେ ପଲାବୁ, ମସରା ଯେ ଥଏ ନି ପାଉ। ହଁ। ବୁଝଲୁ? ଧନୁପାଲି, ଧନୁପାଲି, ଧନୁପାଲି ବୁଲୁଥିବା। ମାଡ଼ ଦେଖଉଛେ ବେଲେ ସେ ମୋର୍ ଭାଇ ନା, ଓଏ ଭାଇ। ମାଡ଼। ଆଜ୍ ମାଡ଼େ ମାଡ଼େ କୀର୍ତ୍ତନ କର୍ମା। ଯେ ଶୁନ ତ। ପ୍ରଶ୍ନ ଫେର୍ ପଚରେଇଛନ୍ ମୋର୍ ସାନ ଭାଇ। ହଁ। ଫେର୍ ସେଟା କାଇଁଟା? ହଁ। 12 ମାସ କେତେ ଦିନ କହିବୁ ତ? ଭଲ୍ କରି ପଚରେଇସି। ତୋର୍ ସିତଲି ନିହା ଛାଡ଼େ ଏଖେନ୍ ଯାକ। ବୁଝୁଛୁ? ହଁ। ଯେ ଛାଡ଼ିଆ। ସେ 365 ଦିନ ବୋଇଲେ ସେ ମୋର୍ ବଡ଼ ଭାଇ କାହା କହିଲା? ହଁ। ସେ ସେଟା ନାଇଁ ବୋଇଲା। ନାଇଁ। ହେଟା ନାଇଁ ସେ ବୋ। ବୋଇଲେ ତୁମର ଆଡ଼େ କେନ୍ତା 368 ହେସି କେଁ? କେତେ କେତେ ପଇସା? 2, 10, 5 ବୁଲକେ ଫେରସି। बोल भाई प्रेम से। କୀର୍ତ୍ତନ ପରେ ତୁଇ କରବାର ଲାଗିସି। ହଁ, ହଁ। ତାର ପରେ ବାହାର ଲାଗି ଯିବୁ। ହଁ। ଗୁଟେ କଥା କହିଲା। ହଁ। ଯେ ଗୁଟେ ଛୁଆଟା 10 ମାସ 10 ଦିନ ଗର୍ଭରେ ଧାରଣ କରି ମା ଗୁଟେ ମାନେ ଜନ୍ମ କରସନ୍ ନାନୀ। ହଁ। ନା ଗୋ, ତୁମର ଆଡ଼େ 13 ମାସ କି 14 ମାସ ହେସି? ହଁ। ହଁ? ହଁ। ଗଙ୍ଗା ସାହୁ ବିହା ହେଲାନ ଆର୍ ତୁଇ ବରତିଆ ଗଲୁ। କେନ୍ତା ତୋତେ ସୁଧରଉଛେ ଯେ ଖାଲି ଦେଖ। ବସନ୍ତ ବେଶୀ ବୁଝିଲୁ କି ନି? ହେନ୍ତା ସେନ୍ତା ଗାଁ ରେ ବାବୁ, ଇ ଏରିଆ ଭିତରେ ପଡ଼ିଛୁ ମୁଇଁ ଜାଣିଛେ। ଆଜ୍ ପଡ଼ିଛୁ ମୋର୍ ପାଦେ। ଆସିଗଲୁ। ଯେନ୍ ବତରେଇ ଯିବୁ ମସରା ଯେ ଚିନ୍ତା କର। ଧନୁପାଲି, ଧନୁପାଲି। ଥିଲା କାଇଁଟା? କେନ୍ତା? ଯେ 21 ଦିନେ ଏକ୍ସିଆ କାଇଁକେ କରସନ୍? ହଁ। ଏପଟେ ଗୌରାଙ୍ଗ ମହାପ୍ରଭୁ ନଦିଆରେ ଜନ୍ମ ନେଲେ ଯେ 21 ଦିନ ରଖିଥିଲେ। 21 ଦିନ କିଏ 6 ମାସେ, କିଏ 7 ମାସେ କରସି। ହେଟା ପ୍ରଶ୍ନର ଉତ୍ତର ନା ବୋ? ଆମ ଖବଡ଼େଇ ପଲେଇଥିଲେ ନି ବୋଇଲୁ। ଆମ ମୁଇଁ ଧୁନି ଭାଗିଥିଲେ। ଯେ ନି ଥିଲେ ବେଲେ ଘରର ଲୋକ ଖୁଜଲେ। ବେଲେ ହେଟା ଅତକା ଦିନ ବଢ଼େଇ ଦେଲେ ବୋଲି। ସେଥିଲାଗି ମୁଇଁ କାଁ କହୁଛି ଜାଣିଛୁ? ସହୃଦେ ଜ୍ଞାନ ନ ଯେ ଥିବ, ଗୁରୁ କି ମାଟି ପିଆଇବ। ଗୁରୁ କି ମାଟି ପିଆଇବ। ହେଥିର୍ ଲାଗି ମୁଇଁ କଥା ପଦେ କହେସି, ସହୃଦେ ଜ୍ଞାନ ଯଦି ଥିବ, ଗୁରୁ କି ଠେନ୍ସି ଖୁଆଇବ। ମାରବି ହର୍ନ ଯାଇକିନି ତୋର ଗାଡ଼ି ଖେତ୍କେ ଉତରେଇ ନେବୁ। ଆର୍ ଥରେ ଯଦି ରାପି ନେଲେ ତ ବୁଢ଼ା ନେ ବସେଇ ଦେବୁ। କେନ୍ଟା? ନାଚି ଦେଖଉଛେ। ହଁ। ଆରେ ବସନ୍ତ ନାଚି ଦେଖାବୁ, ବହୁତ ଗାଁ ପଲାଲେ ନ। ନା, କେନ୍ତା ହେଇଥିଲା? ଓହୋ। ରାଧେ ଶ୍ୟାମ। ଏନ୍ତା କଲା ଇଏ। ବେଲେ ଯତୁ ଜାନି କରି ଗୁଲି ଲଗାସି। ଏ ଜିନିଷ କେ ଜାନିଲା। କୀର୍ତ୍ତନ କରୁଛନ୍। ହଁ, ହଁ। ଗୁଟେ କଥା ଖାଲି ସୁଧରଉଛେଁ ଦେଖ। କେନ୍ଟା? ସେ 10 ମାସ 10 ଦିନର କଥା କହିଥିଲେ। ହଁ। ଆଉ ଗୁଟେ ପ୍ରଶ୍ନ ଦେଇଥିଲେ। କାଁଟା? ସତ୍ୟନାରାୟଣ ପୂଜା କାହିଁକି ନାଇଁ କରାଗଲା କହିଲି। ହଁ। ସେ ଶୁଣୁଥା ରେ ଏ ବେଟା। ହଁ। ସେ ସତ୍ୟନାରାୟଣ ପୂଜା କାହିଁକି ନାଇଁ କରସନ୍? ହଁ। ଅତି ବଡ଼ି ଜଗନ୍ନାଥ ଦାସ ଆଜ୍ଞା। ହଁ। ଶ୍ରୀମଦ୍ ଭଗବତ ଗୀତାରେ ଲେଖିଲେ। ହଁ। बोल भाई प्रेम से। बोल भाई प्रेम से। ହଁ, ହଁ। ଆରେ ଜ୍ଞାନ ଦରକାର। ହଁ। ସେଥିଲାଗି ବସନ୍ତ କାଁ କରସି? ହଁ। ଇଟା କଥା ଆଲୋଚନା ବି ଆସୁଥିବା। ହଁ। ଆଉ ଜୋର ଠୁସାନ ବି ପଡୁଥିବା। ହଁ। ନି ବୁଝଲୁ? ହଁ। କାଁ ବୋଲଛେ? ହଁ। ଆରେ ବହି ପତର ନାଇଁ ପଢ଼ି କହୁଛୁ ଖିଖିନି କଥା। ବହି ପତର ନାଇଁ ପଢ଼ି କହୁଛୁ ଖିଖିନି କଥା। ନାଇଁ ପଡ଼ି କହୁଛୁ ଖେକିରି କଥା। ଏ ଶୁନ ହୋ, ତୁମେ ବଡ଼େ ନିର୍ବୁଦ୍ଧିଆଟା। ସାଙ୍ଗ, ତୁମେ ବଡ଼େ ନିର୍ବୁଦ୍ଧିଆଟା। ହେଟା ନୁହେଁ। ସାଙ୍ଗ, ତୁମେ ବଡ଼େ ଉତ୍ପତିଆଟା ବଏଲା। ଆସୁ। ବୋଲ ଭାଇ ପ୍ରେମ ସେ। ରାଧେ ଶ୍ୟାମ। କାଁ ବୋଲଛେ? ହଁ। ଆରେ ମୁନୁ ସାଇ ତୁଇ ଭାବୁଛୁ କାହିଁ? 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 ଲାଜେ ଲାଜେ ମାରୁଥିସୁ କାଁଜେ ଏନ୍ତା ମୁଲକି ହସା। ଶୁନ ହୋ, ତୁମେ ବଡ଼େ ନିର୍ବୁଦ୍ଧିଆଟା। ଶୁନ ହୋ, ତୁମେ ବଡ଼େ ନିର୍ବୁଦ୍ଧିଆଟା। କୀର୍ତ୍ତନ ଜମ କରିଥିଲେ। ମୁଇଁ ଗୋଟେ ଖାଲି ଠିଆ ହଉଛେ। ତୁଇ ନିଜେ ହିଟ୍ ହଉଛୁ। ହଁ। ତୁଇ ନିଜେ ହିଟ୍ ହଉଛୁ, କୀର୍ତ୍ତନକେ ହିଟ୍ କର। ବଢ଼ିଆ। ଆସୁ। ବୋଲ ଭାଇ ପ୍ରେମ ସେ। କାଁ ବୋଲଛେ? କାଇଁଟା? ବୋଲ ଭାଇ ପ୍ରେମ ସେ। ଆରେ ବହି ପତର ନାଇଁ ପଢ଼ିଲା। ଏଥିରେ ଶ୍ଲୋକ ଅଛେ। କାଇଁଟା? ଏକୋପି କୃଷ୍ଣସ୍ୟ ଭୂୟଃ ପ୍ରଣାମୋ ଦଶାସନୋ ନ ଜାତି ତୁଲ୍ୟଃ। ଆଚ୍ଛା। ଏକୋପି କୃଷ୍ଣସ୍ୟ ଭୂୟଃ ପ୍ରଣାମୋ ଦଶାସନୋ ନ ଜାତି ତୁଲ୍ୟଃ। ତୁଲ୍ୟଃ। ଖାଲି ଶ୍ଲୋକ ମାନେ ଏନ୍ତା ଶ୍ଲୋକ କହବୁ। ହଁ। ଚଣ୍ଡୀପାଠ ପଢ଼ଲା ଲେଗେଲା ବୁଝବ। ବୁଝଲୁ? ହଁ। ଦଶାସନାନି ପୁନରପି ଜନ୍ମ କୃଷ୍ଣସ୍ୟ ଭୂୟଃ ପ୍ରଣାମେ। ହଁ, ହଁ, ହଁ। ଏଟାର ଅର୍ଥ ଜାନିଛୁ ରେ ବାବୁ? ପାଠ ଦି ଅକ୍ଷର ପଢ଼ିବୁ ଯେବେ, ସଭାରେ ବସିବୁ ପଣ୍ଡିତ ଭାବେ, ଆର୍ କାଁ କହବୁ? ଆର୍ ସେ ଫେର୍ କାଁ ବୋଲଛେ ଯେ, ଅକ୍ଷର ଗୋଲ ଆର୍ ଧାଡ଼ି ଛାଟ ବଏଲା। ଯୋନ୍ କି ନିଜର ନିଜର ଖାତା ପହଲା ଚେକ୍ କରବ ଯେ କାହାର ଲାଇନ କେନ୍ ଆଡ଼େ ଯାଉଛି। ପହଲା ତ ବାବୁ ହେତାର ନେ ଖାତା ଡଟ୍ ନି ଦେଖିଥିବା। ହସ୍ତାକ୍ଷର ଲେଖ ପହଲେ। ତୋର ଖାତା ଆଉ ଡଟ୍। କାଇଁଟା? ବହି ପତର ନାଇଁ। କହିଲି ନା, ଏକୋପି କୃଷ୍ଣସ୍ୟ ଭୂୟଃ ପ୍ରଣାମେ ଦଶାସନୋ ନ ଜାତି ତୁଲ୍ୟଃ। ହଁ, ହଁ। ଦଶାସନାନି ପୁନରପି ଜନ୍ମ କୃଷ୍ଣସ୍ୟ ଭୂୟଃ ପ୍ରଣାମ। ଆଚ୍ଛା। ତାର ଅର୍ଥ ହଉଛେ ବାବୁ, ହଁ, ଯେ ଭଗବାନ କୃଷ୍ଣଙ୍କୁ, ହଁ, ଥରେ ମୁଣ୍ଡିଆ ମାରବୁ ଯାହା, ଯାହା। 10ଟା ଅଶ୍ୱମେଧ ଯଜ୍ଞ କରବୁ ତାହା। ତାହା। କିନ୍ତୁ, ହଁ, ଦଶାସନାନି ପୁନରପି ଜନ୍ମ। ଆଚ୍ଛା। 10ଟା ଅଶ୍ୱମେଧ ଯଜ୍ଞ କରିକିରି ଆଜ୍ଞା, ହଁ, ହଁ। ମନୁଷ୍ୟର ବାବୁ ପୁନର୍ଜନ୍ମ ହେଇପାରବା। ହେଇପାରବା। 10ଟା ଅଶ୍ୱମେଧ ଯଜ୍ଞ କରିକିରି, ହଁ, ମନୁଷ୍ୟର ପୁନର୍ଜନ୍ମ ହେଇପାରବା। ହେଇପାରବା। କିନ୍ତୁ ଭଗବାନ କୃଷ୍ଣଙ୍କୁ, ହଁ, ଅତି ଭକ୍ତିର ସହିତ, ଆଚ୍ଛା। ନିଷ୍ଠାର ସହିତ, ହଁ, ଥରେ ଯଦି ମୁଣ୍ଡିଆ ମାରିଦେବୁ, ମାରିଦେବୁ। ତୋର ଆଉ ପୁନର୍ଜନ୍ମ ହେବ ନାହିଁ। କୀର୍ତ୍ତନ କିନ୍ତୁ ତତେ ପାଲା ଦେଖଲା ଲେଖେ ଲାଗୁଥିବା। ଆଇନି? ହଁ। କ୍ୱାଲିଟି ଅଛେ। ହଁ। ଆରେ ମୁନୁ ସାଇ ତୁଇ ନାଇଁ ଜାନୁ ତୁଇ। ବୁଝଲା? ଆସୁଥିବା। ହଁ। ଚମକ କୀର୍ତ୍ତନ କରିବୁ। ହଁ। ରଙ୍ଗୀନ କୀର୍ତ୍ତନ କରିବୁ। ହଁ। ହେ କି ନି? ମୋର୍ ବଡ଼ ଭାଇ କହୁଥିଲେ ଯେ, ହଁ, ଗର୍ରା ମାଡ଼କେ ଦେଖବୁ ଯେନ୍ଟା, ହଁ, ଆର୍ ରଙ୍ଗୀନ କୀର୍ତ୍ତନକେ ଦେଖବୁ ସେଟା ବଏଲେ। ହଁ। ମୁଇଁ କହୁଛେ କେନ୍ଟା? ଫୁଟବଲ ଖେଲକେ ଜାନି କି ରଙ୍ଗୀନ କୀର୍ତ୍ତନକେ ଜାନି ବଏଲା। ନେହେଲେ ପ୍ଲାଣ୍ଟିଂ ମାରିଦେବେ। ସେଥିଲାଗି ଭକ୍ତ କହେ ବାବୁ, କାଁ ବୋଲଛେ? ଏ ଶୁନ ହୋ। ରଙ୍ଗୀନ କୀର୍ତ୍ତନରେ ଗୁଟେ ଷ୍ଟାଇଲ ଦେଖଉଛନ୍। ହଁ? ରଙ୍ଗୀନ କୀର୍ତ୍ତନର ଷ୍ଟାଇଲ କେନ୍ତା ଅଛି ଦେଖୁନ୍। ଆରେ ତିଲେ ମୁଇଁ ଆସିଲେ ଚୋଟ କରି। ଏଟା ଟିକେ ଦେଖ, ଆଗେ ବାଜବାନି। बोल भाई प्रेम से। बोल भाई प्रेम से। ଇ ତାଲ ଆର୍ ବାଦ୍ୟ କାଁ ବୋଲୁଥିବା? ଦେଖିକିରି ଶିଖରେ ଥେଥା, ଶୁନିକିରି ଶିଖରେ ଥେଥା ବୋଲବା ଦେଖ ଇଟା। ଚାଲି ଦେ। ଆର୍ ଦିନେ ଆଏବୁ ଲକ୍ଷ୍ମଣ ନି। बोल भाई प्रेम से। ପ୍ରଶ୍ନ ଦେଇଥିଲା। ହଁ, ହଁ। ଆମରଟା ତ ଯାହା କହେଲା କହେଲା, ଛାଡ଼ି ଦେ, ଏଟା ପଟା ମାରି ଦେ। ହଁ। ନି ବୁଝଲୁ? ହଁ, ହଁ। ଯେ ଜାଗାରେ ବାବୁ, ହଁ, ଏକ୍ସିଆ କରାଯାଏସି, ହଁ, ହଁ, ସେ ଜାଗାରେ ସତ୍ୟନାରାୟଣ ପୂଜା କାଏଁଥିଲାଗି କରାଯାଏସି? କରାଯାଏସି। ଅତି ବଡ଼ି ଜଗନ୍ନାଥ ଦାସ ଶ୍ରୀମଦ୍ ଭଗବତ ଗୀତାରେ ଲେଖିଲେ। ହଁ, ହଁ। କାଁ ବୋଲିକିରି? କାଁ ବୋଲି? ଆରେ ଯୁଗକୁ ଯୁଗ ଏହି ମତେ, ହେ ପରମାନନ୍ଦ ଏହି ମତେ। ଯୁଗକୁ ଯୁଗ ଏହି ମତେ, ହଁ, ହଁ, ପରମାନନ୍ଦ ଏହି ଜଗତେ। ଆଚ୍ଛା, ଆଚ୍ଛା। ସେ ସତ୍ୟନାରାୟଣ, ହଁ, ହଁ, ଯେନ୍ଟାକି ସ୍ୱୟଂ ଭଗବାନ ବିଷ୍ଣୁ। ଆଚ୍ଛା। ଯେନ୍ଟାକି, ହଁ, କରିଛନ୍। ହଁ। ଆଚ୍ଛା। କାଁ ବୋଲି? ପରମାନନ୍ଦ ଏ ଜଗତ। ହଁ। ଅଛେ। ହଁ। ଓମ୍ ସତ୍ୟ। କ୍ୱାଲିଟି ଥିବାର କଥା ବୋଲେ, ଜାନି ଥିବାର କଥା, ନି ଜାନିକିରି ପଚରାଲା। ବହୁତ ବୋଇଲେ ଆର୍ କାଟା ଜାନବ, ଶୁଣୁଥା, ଯେ ଆମର ସାରା ଗାଁ ତ ଢିଲା ହେଇଗଲେ ନାଇଁ। ଆହା। ଖୁଜି ଯାଇ ଲାଗବା ବାଗିର ଲାଗଲା। ଖାଲି ନାଚି ହେଲେ କାମ ନି ଦିଏ। ଟପିକ ଆସୁଥିବାର। ନି ବୁଝିଲୁ? ଗବ୍ବର ସିଂ କହୁଛେ ନାଚ ବସନ୍ତି ବୋଲଛେ। ବୁଝିଲୁ? ଆସୁ। ଆସୁ। ଇଟା ହଉଛେ ପବିତ୍ର ଜାଗା। ହଁ। ଯେନ୍ ଜାଗାରେ କି ଆମେ କୀର୍ତ୍ତନ କରୁଛୁ। ହଁ। ବୁଝିଲୁ? ହଁ। ଯେନ୍ ଜାଗାରେ ସବୁ, ଯେନ୍ ଜାଗା ହଉଛେ ପବିତ୍ର ଜାଗା, ହଁ। ସବୁଠୁ ଶୁଭ ହଉଛେ କେନ୍ଟା? ହଁ। ଜାଣିଛୁ? ହଁ। ଟିଭି ଦେଖଲା ବାଗିର ଲାଗୁଛେ। ହଁ, ହଁ। ବଜଉଛେଁ। ହଁ। ଯେ ମୁଇଁ ଆର୍ କେନ ବଜଉଛେଁ? ଇଟା ଅଟୋମେଟିକ ବାଜୁଛେ କାଁ ବୋଲଛେଁ। ଆଜ୍ ମାର୍ ଦେଖବୁ। କାହାକେ ମୁଲଉଛୁ ମାର୍ ଇଟା? ଆଜ୍ ମାର୍ ଦେଖବୁ। ବେଲେ ମୁଇଁ ସରବାଙ୍ଗେ ତାମୁଡୁଛେଁ ଇଟା ବୋ। ବେଲେ ବାଜୁଛେ। ଏ ତୋର୍ କାନ୍ ଖରାପ ଅଛେ, ହେଥିର୍ ଲାଗି ନି ଶୁନାବାର୍ ତତେ। ବୁଝଲୁ? ଘନା ହେଣ୍ଡ ବାଗିର୍ ବାଜବା। ଆସୁ। ଜୁଆର କମାଲେ, କାହାକେ ଶିଖଉଛୁ ଇଟା, ଇଟା ମୋର୍ ହେ। ମୋର୍ ଅଧିକାର ଅଛେ। ଛାଡ଼ିଆ ବାବୁ। ଗୁଟେ ଜିନିଷଟେ ପ୍ରକୃତରେ ତୁଇ ବୁଝି ପାରଲୁ କି ନି ପାରଲୁ? ନି ପାରି। ମୋର୍ ଗାୟକ ବନ୍ଧୁ, ସେ କହୁଛେ ଯେ ବାହାନ ଭାଇ ସୁଧରନା କହିଲି। ଆରେ ବାହାନ ଭାଇ ଜୁଡ଼ି କାଏଁ ଲାଗି ଅଛ? ତୁମେ ଦୁଇ ପଟ କାଏଁ ଅଛ ବୋ? କାଏଁ ଲାଗି ଅଛ? ପଟେ ଠିଆ ହେତା ହେଲେ ନି ହେତା? ହଁ, ହଁ, କାଇଁ ଯେ ପ୍ରଶ୍ନ ହେତା, ଏ ପ୍ରଶ୍ନ ଅରିଜିନାଲ ହେତା। ତୁମେ ବୁଝି ନି ପାରବାର କଥା। ନି ବୁଝିବ? ହଁ। ଯେ 21 ଦିନ ଏକ୍ସିଆ କାଏଁ ଲାଗି କରାଯାଉଛି? ହଁ। ଇଟା ହଉଛେ ପ୍ରଶ୍ନ। ହଁ। ଉଲ୍ଟା ପୁଲ୍ଟା କରି କହିଲି, କହିଲା ଭଗବାନ ଅଛି। ହଁ? ଏଇଥି ଗୁନ୍ଦଲେ ହଉଛୁ ତୁଇ। ଏଇଥି ଗୁନ୍ଦଲେ ହଉଛୁ। ବୋଲ, ପ୍ରେମ ସେ। ଏ ପିଲେ! ପିଲାମାନେ ହୋ! ତୁଇ ଦୁଇ ପିରିୟଡ ହେଲାନ। ଖାଲି ଗ୍ରାହକ ମାନେ ବେଜାର ବେଜାର ହଉଛନ୍। ଆର୍ ବାହକ ମାନକେ କିଛି କିଛି ନାଇଁ। କିଛି କିଛି ନାଇଁ। ନାଇଁ ବୁଝଲୁ ଅମର? ଆର୍ ତୁଇ କେଭେ ମରବୁ ବୁଝେ? ତୋର ନା ଅମର କାଏଁ? ଏ ପିଲେ! ଚାଲିଥିବା ବାବୁ ବାଦ୍ୟ। କେନ୍ତା ଅଛେ? ପୁରା ବତରେ ବତରେ। ଲାଇନ ଥି ଯିମା। ଧାଡ଼ି ଛାଟ୍ କରିଦି। ଆର୍ ଅକ୍ଷର ଗୋଲ। ଏ ପିଲେ! ଚାଲିଥିବା ବାବୁ ବାଦ୍ୟ। ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନ ଦେହି ବସୁନ୍ଧରେ। ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନ ଦେହି ବସୁନ୍ଧରେ। ତୃତୀୟ ଦଣ୍ଡବତଶ୍ଚୈବ ଶ୍ରୀ ଗୁରୁ ପରମେଶ୍ୱର। ବାବୁ, ଗୁରୁଙ୍କେ ଟିକେ ଡାକମା। ଆଦ୍ୟ ପ୍ରଣମାମ୍ୟହଂ ଗୁରୁ ପାଦ ଯୁଗଳମ୍। ଯୁଗଳମ୍। ଆଦ୍ୟ ପ୍ରଣମାମ୍ୟହଂ ଗୁରୁ ପାଦ ଯୁଗଳମ୍। ଶଚୀସୁତ ବନ୍ଦିତ ଶତ ଶତ ବାର। ନମସ୍ତେ। ନମସ୍ତେ। ନମସ୍ତେ ନିତ୍ୟାନନ୍ଦ ସ୍ୱାମୀ ଷଡ଼ଗୋସ୍ୱାମୀ ନମଃ। ବାବୁ, ଗୁରୁ ଗଲେ, ଆଏବା କେନ୍ଟା? କେନ୍ଟା? ଆମର ବଡ଼ ଭାଇ ଗୁଟେ ଆଲୋଚନା କରଲେ ଯେ ଇନ ସତ୍ୟନାରାୟଣ ପୂଜା କରିଛନ୍ ବଏଲେ। ଠିକ୍ କଥା ଆଜ୍ଞା। ମା ମାନେ ବସିଛନ୍। ଇଆଡ଼େ ଆଜ୍ଞା ମାନେ ବସିଛନ୍। ସତ୍ କଥା, ଇନ ସତ୍ୟନାରାୟଣ ପୂଜା ଚାଲିଥିଲା। ସେନ ଘଣ୍ଟି ବାଜିଛେ, ଘଣ୍ଟ ବାଜିଛେ ଏବଂ ଶଙ୍ଖ ବାଜିଛେ। ସେଥିର୍ କିଛି ବାଦ୍ୟମାନ ପରିବେଷଣ କର୍ମା। ବାବୁ, ଆଉ ଗୁଟେ କଥା। କାଏଁଟା? ଇଟା ହଉଛେ ଗୁଟେ କୀର୍ତ୍ତନିଆ ଜାଗା। ହଁ, ହଁ। ବୁଝଲୁ କି ନି? ହଁ। ବତରେ ବତରେ କୀର୍ତ୍ତନ ନେବୁ, ହଁ। ତ ଆବା ବର୍ଷ ଆସି ପାରବୁ। ହଁ। ଇ ବର୍ଷ ନି ଆସବୁ, ଗାଁ ମଝାନେ କେମିତି ଡାକବୁ? ହଁ। ଆର୍ ନାହେଲେ 5500 ଥି ଠକି ଦେବେ ଲୋକ। ହଁ। ଏ ପିଲେ! ଚାଲିଥିବା ବାବୁ ବାଦ୍ୟ। ତ୍ରିଗିଡ଼ି ଘଣ୍ଟି ଘଣ୍ଟାନୁ ଘଣ୍ଟା। ଘଣ୍ଟା। ଝିନ୍ ଝିନ୍ ଝୁମ୍ପାନୁ ଝୁମ୍ପା। ଝୁମ୍ପା। ପ୍ରକଟ ପରିସର ଭାବେ। ଭାବେ। ତଗିଡ଼ି ତଗିଡ଼ି ନାଚତ ରାଧା। ରାଧା। ଛଲ ଲଲ ଖିଟା। ଛଲ ଲଲ ଖିଟା। ଲଲ ଲଲ ଖିଟା। ଲଲ ଲଲ ଖିଟା। ଖିଟାକ ତାଦୁଲ, ଖିଟାକ ତାଦୁଲ ବୋଲତ କୀର୍ତ୍ତନସ୍ଥ ମୃଦଙ୍ଗ। ମୃଦଙ୍ଗ। ବାବୁ, ପହେଲା ସିତଲି ଛିଡ଼ା, ତାର ପରେ ଶ୍ଲୋକ କହେବୁ। ଏ ପିଲେ, ତାର ପରେ ଆବା କେନ୍ଟା? କେନ୍ଟା? ଘଣ୍ଟ ବାଦ୍ୟ ବାଜିଥିଲା ଇନ। କେନ୍ଟା ଏଡ଼େଟା ଗୁଟେ ଧରିକିରି ଢନ୍ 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 ବଜାସନ୍ ବୋ। ହନୁମାନ। ହେ ଜିନିଷଟା। ପ୍ରସନ୍ନ ସ୍ତୋତ୍ର ଘଣ୍ଟି ନିନାଦେ ପଟର ପଟର ଯା ଘଣ୍ଟିକା ଘରଘରିକା। ଘରଘରିକା। ତଦ୍‌ଘ୍ରିମି ଟନ୍‌ଘ୍ରିମି ରଜତ ଦନ୍ତ ପୁଚକ୍ରମେ ମେଥି ସ୍ୟାନନ୍ଦାନନ୍ଦିକେଶ। ବିଲସିତ ଘଣ୍ଟ ବାଦ୍ୟ। ବାବୁ, ରହେଲା କେନ୍ଟା? ଶଙ୍ଖ। ଟିକେ ଭାଇ, ଶଙ୍ଖ ବାଦ୍ୟକେ ପରିବେଷଣ କରବ। ତୁମେ ମତେ ପ୍ରଶ୍ନ ପଚରେଇଥିଲ ଯେ ବର୍ଷକ କେତେ ଦିନ ବଏଲ? 12ଟା ମାସ। ବର୍ଷକ 12ଟା ମାସ, 365 ଦିନ। ଆଉ 5 ଘଣ୍ଟା ପରେ ଦିନ ପଚରାଲେ ନା ହୋ, ଦିନ ପଚରାଲେ। ମୋର୍ ଆଣୁ ଫେର୍ ପ୍ରଶ୍ନ ଆଏବା। ହେନ୍ତା ତୋତେ 2 ମିନିଟ୍ ଥିବା ପ୍ରଶ୍ନ ଦେବି। ହେଇ ବରଷ, ମାସ, ମିନିଟ୍, ସେକେଣ୍ଡ, ଇଥି ତୁଇ ହେଟା ଖୋଜିଥା, କେତେବେଲେ ଖୋଜିବୁ। ମୋର୍ ଫେର୍ 2 ମିନିଟ୍ ଥିବା, ହେ ଆଣୁ ହେନ୍ତା ହେନ୍ତା ବଏଲା କି ନି? ଏ ପିଲେ, ଚାଲିଥିବା ବାଦ୍ୟ କେନ୍ତା ଅଛେ? ବତ୍ରେ ବତ୍ରେ ବଏଲା। ଆଛବା। ବାବୁ, ଚାଲିଥିବା ବାଦ୍ୟ। ଏ ବାବୁ, କାଁଟା ବାଦ୍ୟ ଅଛେ? କାଣା ଅଛେ? ତ୍ରିଗିଡ଼ି ଘଣ୍ଟି ଘଣ୍ଟାନୁ ଘଣ୍ଟା ବଜବା। ଯେନ୍ନା ମୁହୁଁ କହେବା, ହେଟା କେଉଁ ଛୁଆ ହାତ୍ କହେବା ଦେ। ଆର୍ ହେଟା ଖାଲି ମୁଇଁ ପିଟି ଦେସି ବଏଲେ ନି ହୁଏ। ଏ ପିଲେ, ତ୍ରିଗିଡ଼ି ଘଣ୍ଟି ଘଣ୍ଟାନୁ ଘଣ୍ଟା, ତ୍ରିଗିଡ଼ି ଘଣ୍ଟି ଘଣ୍ଟାନୁ ଘଣ୍ଟା, ଝିନ୍ ଝିନ୍ ଝୁମ୍ପାନୁ ଝୁମ୍ପା, ପ୍ରକଟ, ପ୍ରକଟ। କ୍ୟାସେଟ୍ କି ଶୁନୁଛେଁ ବଲବୁ? ପ୍ରକଟ, ପ୍ରକଟ, ପରିସର ଭାବେ ତଗିଡ଼ି, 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 ତଗିଡ଼ି। ନଚତ ରାଧା, ଛଲ ଲଲ ଖିଟା, ଲଲ ଲଲ ଖିଟା, ଛଲ ଲଲ ଖିଟା, ଲଲ ଲଲ ଖିଟା, ଖିଟା ଦୁଲ, ଖିଟା ଦୁଲ, ଦୋଲତ କୀର୍ତ୍ତନସ୍ତಂ ରଙ୍ଗ, ଦୋଲତ କୀର୍ତ୍ତନସ୍ତಂ ରଙ୍ଗ। ବାବୁ, ସିଙ୍ଗଡ଼ା ଦେବୁ ଆର୍ ଚଟନି ନି ଦେବୁ, ମଜା ନି ଲାଗେ। ନି ଲାଗେ। ମାଡ଼ଖିଆ ବୁତା ହେଟା। ହଁ। ନା ବୁଝଲୁ? ହଁ। ଏ ପିଲେ, ଚାଲିଥିବା ବାବୁ, ଚଟନି। ଏ ହାଲେ ହାଲେ ଶିବରାତ୍ରି ଆଉଛେ। ହଁ। ଶିବ ବାବାର ଦିନ ବୋ। ହଁ। ସୋମବାର ଦିନ। ହଁ। ଶିବରାତ୍ରି। ପାଏନ୍ ଢଲେ ଯିମା। ଏ ପିଲେ, ହଁ, ଶିବର ଭୋଗ ଟିକେ ଦେମା ଅଛି। ଏ ପିଲେ, ଚଟନି କାଁ ବୋଲଛେ? ଆର୍ କଟ ମାର୍ କଟ, ନାରକଟ ଚାନ୍ନା। ନାରକଟ ଚାନ୍ନା। ନାରକଟ ଚାନ୍ନା। ନାରକଟ ଚାନ୍ନା। ନାରକଟ ଚାନ୍ନା। ନାରକଟ ଚାନ୍ନା। ଚିଲମ୍ବ ବିଲମ୍ବ ଧୁରକୁଟା ଖାନା ବଏଲା। ଧୁରକୁଟା ଖାନା। ଧୁରକୁଟା ଖାନା। ଧୁରକୁଟା ଖାନା। ଧୁରକୁଟା ଖାନା। ଧୁରକୁଟା ଖାନା। ଯେନ୍ତି ଦେଖବୁ। ସଟ୍, ସଟ୍। ଯେନ୍ତି ଦେଖବୁ। ସଟ୍, ସଟ୍। ଯେନ୍ତି ଦେଖବୁ। ସଟ୍, ସଟ୍। ଘିଚିକିରି ଦେ, ଛାଡ଼ି ଦେ। ବସ୍, ବସ୍। ଘିଚିକିରି ଦେ, ଛାଡ଼ି ଦେ। ବସ୍, ବସ୍। ଘିଚିକିରି ଦେ, ଛାଡ଼ି ଦେ। ବସ୍, ବସ୍। ଏ ବାବୁ।